ନାରୀଟିଏ ପୂରା ଜୀବନରେ ଦୁଇଟି ଜିନିଷ ଲୁଚାଇ ଥାଏ। ଗୋଟିଏ ହେଲା ନିଜର ଇଚ୍ଛା ଓ ଅନ୍ୟଟି ହେଲା ନିଜର କଷ୍ଟ ଲୁଚାଇ ଥାଏ। ଆଜିକାଲି କିଏ ସତ କହୁଛି ଆଉ କିଏ ମିଛ କହୁଛି ଚିହ୍ନିବା ଆଉ ବୁଝିବା ବହୁତ କଷ୍ଟ ହୋଇଥାଏ। ନିଜ ଭିତରେ ଥିବା କଷ୍ଟକୁ ଯେତେ ଯାହା ଆଗରେ କୁହନ୍ତୁ, ନିଜ କଷ୍ଟକୁ ନିଜେ ଛଡ଼ା କେହି ବୁଝିପାରିବେ ନାହିଁ। ପ୍ରକୃତରେ ନିଜର ଲୋକ ହୋଇଥାନ୍ତି ସିଏ, ଯିଏ ଖରାପ ସମୟରେ ନିଜର ହୋଇ ସାଥିରେ ଠିଆ ହୋଇଥାନ୍ତି। ସିଏ ନୁହଁ ଯିଏ କେବଳ ଖୁସି ସମୟରେ ଫଟୋରେ ଠିଆ ହୋଇଥାନ୍ତି ଆଉ ଖରାପ ସମୟରେ ନିଜର ସୁଯୋଗ ନେଇ ଫାଇଦା ଉଠାଇଥାନ୍ତି। ଯେବେ କାହାକୁ ତୁମେ ଅଧିକ ଭଲ ପାଇବାକୁ ଲାଗ, ତାଙ୍କର ଅଧିକ ଇଜ୍ଜତ କରିବାକୁ ଲାଗ, ସେତେବେଳେ ସିଏ ତୁମର ଆଦର କରିବା କମ୍ କରିଦିଏ, କାରଣ ତାକୁ ତୁମର ଅଧିକାର ବୁଝ ଭଳି ଲାଗିଥାଏ। ନିଜକୁ ଏପରି ତିଆରି କର କି କିଛି ଲୋକ ତୁମର ଆସିବା ଅପେକ୍ଷା କରିବେ, କିନ୍ତୁ ଯିବାର ନୁହଁ। ସୀମା ବାହାରକୁ ଯାଇ ଯନ୍ତ୍ରଣା ଦେଲା ପରେ ମାଗିଥିବା କ୍ଷମା ଆଉ ଜୀବନ ସାରା ନିନ୍ଦା କରି କରି ମରିଯାଇଥିବା ପରେ କରାଯାଇଥିବା ପ୍ରଶଂସାର କୌଣସି ମୂଲ୍ୟ ନଥାଏ। ଆମେ ପ୍ରାୟତଃ ତାଙ୍କରି ପାଖରେ ଥଟ୍ଟା ପରିହାସର ଶିକାର ହୋଇଥାଉ, ଯାହାକୁ ଆମେ କେବେ ନିଜର ଭାବି ନିଜର ଦୁଃଖ ଆଉ କମଜୋରି ସବୁ ଜଣାଇ ଦେଇଥାଉ। ସମ୍ପର୍କର ଦୁନିଆ ଭିତରେ ସିଏ ସବୁବେଳେ ଏକୁଟିଆ ହିଁ ରହିଯାଏ, ଯାହାର ହୃଦୟ ଆଉ ମୁହଁ ଦୁହେଁ ସବୁବେଳେ ସତ କହିଥାନ୍ତି। ଭୁଲ କେବଳ ତାଙ୍କୁ ଜଣାଅ ଯିଏ ଭୁଲ କରିଛି, ଆଉ କାହା ପାଖରେ ନୁହଁ, କାରଣ ସଂଶୋଧନ ସିଏ କରିପାରିବ ଯିଏ ଭୁଲ କରିଛି, ଆଉ କେହି ନୁହଁ। ଦୁଇଟି ଜିନିଷ କେବେ ଭୁଲି ହୁଏ ନାହିଁ, ହୃଦୟରେ ହୋଇଥିବା ଗଭୀର ଆଘାତକୁ ଏବଂ ଆଘାତ ଦେଇଥିବା ସେହି ମଣିଷକୁ। ବଡ଼ ସତ ହୁଏତ ପୁଣି ଥରେ ବିଶ୍ୱାସକୁ ଯୋଡ଼ି ନପାରେ, କିନ୍ତୁ ଗୋଟିଏ ଛୋଟ ମିଛ ବହୁତ ବଡ଼ ସମ୍ପର୍କକୁ ଭାଙ୍ଗି ଦେଇପାରେ। କିଛି ଦୁଃଖ ଏମିତି ବି ଥାଏ ଯାହାକୁ ଶବ୍ଦରେ ବୁଝାଇ ହୁଏନି, ନା ମନ ଖୋଲି କହି ହୁଏ, ନା ମନ ଖୋଲି କାନ୍ଦି ହୁଏ। କେବଳ ଦୁଃଖକୁ ଛାତି ତଳେ ଚାପି ରଖି ସହିବାକୁ ପଡ଼ିଥାଏ। ଯଦି କାହା ପାଖରୁ ତୁମ ପାଇଁ ସମୟ ନାହିଁ, ତେବେ ତାଙ୍କୁ ଆପଣ ହରାଇ ଦିଅନ୍ତୁ, କାରଣ ସିଏ ତାଙ୍କ ଦୁନିଆରେ ବିଜି ଅଛନ୍ତି, ଯେଉଁ ଦୁନିଆରେ ତୁମ ପାଇଁ ଟିକିଏ ବି ସ୍ଥାନ ନାହିଁ। ସିଏ ମୋତେ କୁଆଡ଼େ ଛାଡ଼ିଦେବେ ଏମିତି ଭୟ କରି ମୋର ସବୁ ତାଙ୍କ ନାଁରେ କରିଦେଲି, ଆଉ ଶେଷରେ କେବଳ ମୋ ଭାଗ୍ୟରେ ଲୁହ ଛଡ଼ା ଆଉ କିଛି ଲେଖା ନଥିଲା। ଏମିତି ଜଣକୁ ହୃଦୟରେ ରଖିଥାଅ, ଯିଏ ଆପଣଙ୍କ କଥାକୁ ନ ବୁଝିଲେ ବି ଆପଣଙ୍କ ନୀରବତାକୁ ବୁଝିପାରୁଥିବ। ଏମିତି ଜଣକୁ ନିହାତି ହୃଦୟରେ ସ୍ଥାନ ଦିଅନ୍ତୁ, ଯିଏ ଆପଣଙ୍କୁ ସ୍ୱାର୍ଥରେ ନୁହେଁ, ପ୍ରେମରେ ଭଲ ପାଉଥିବ। ଗୋଟିଏ ଶବ୍ଦ ବେଳେବେଳେ ଅନେକ ହୃଦୟ ଆଉ ସମ୍ପର୍କକୁ ଭାଙ୍ଗି ଦେଇଥାଏ। ସେଇଥିପାଇଁ ବେଳେବେଳେ ନୀରବ ରହିବା ବି ଉତ୍ତମ ହୋଇଥାଏ। କୌଣସି ବି ସମ୍ପର୍କ ବଡ଼ ବଡ଼ କଥା କହିଲେ ନୁହେଁ, ବରଂ ଛୋଟ ଛୋଟ କଥାକୁ ବୁଝିପାରୁଥିବା ଆଉ ତାକୁ ଗୁରୁତ୍ୱ ଦେଲେ ଅଧିକ ଦିନ ତିଷ୍ଠିଥାଏ। ମୋ ପାଖରେ ସେ ଅତୀତର କିଛି ପ୍ରମାଣ ନାହିଁ, କାରଣ ମୋ ଦୁଃଖ ଅତୀତର ମୁଁ ଏକା ସାକ୍ଷୀ। ମୋ ସାକ୍ଷୀର କିଛି ମୂଲ୍ୟ ନାହିଁ। ଜୀବନରେ ଗୋଟିଏ କଥା ସବୁବେଳେ ମନେ ରଖିଥିବ, ଯେଉଁମାନେ ତୁମକୁ ଗୁରୁତ୍ୱ ଦେଉନାହିଁ, ସେମାନଙ୍କ ପାଖେ ଛିଡ଼ା ହେବା ଅପେକ୍ଷା ଏକାଠି ଠିଆ ହେବା ବହୁତ ଭଲ ହୋଇଥାଏ। ନିଜର ସଂଜ୍ଞା ବୁଝିବା ପାଇଁ ପକ୍ଷ ସହଜ ନୁହେଁ, ସେହି ମଣିଷର ଜୀବନ ସଂଜ୍ଞା ବୁଝିଥାଏ ଯିଏ ଦୁଃଖ କଷ୍ଟ ସହିବା ଜାଣିଥାଏ। ସନ୍ଦେହର କୁହୁଡ଼ି ଘରେ ଯେବେ ସମ୍ପର୍କ ହଜିଯାଏ, ସେତେବେଳେ ଅନେକ ପ୍ରଶ୍ନର ପାହାଚ ଛିଡ଼ା ହୁଏ। ସେ ପାହାଚ ଛିଡ଼ା ହୋଇ ନା କୁହୁଡ଼ି ଘେରକୁ ମୁକୁଳିଥାଏ, ବା ସବୁଦିନ ପାଇଁ ସେ ସମ୍ପର୍କକୁ ସେଉଠୁ ହଜେଇ ଦେଇଥାଏ। ମଣିଷର ନେଚର ସେତେବେଳେ ସାମ୍ନାକୁ ଆସେ ଯେତେବେଳେ ସେ ନିଶାରେ ଥାଆନ୍ତି। ସେ ନିଶା ଧନ ହେଉ କିମ୍ବା ପଦବୀର ହେଉ, ରୂପର ହେଉ କିମ୍ବା ଆଲକୋହଲର ହେଉ। ପ୍ରେମ କର, ସାରା ଜୀବନ କର, ବାସ୍ ଆଶା ରଖ ନାହିଁ, କାରଣ କଷ୍ଟ ପ୍ରେମ ଦେଇଥାଏ, କଷ୍ଟ ଆଶା ଦେଇନଥାଏ। ପ୍ରକୃତ ପ୍ରେମରାଣ ନିୟମ ଆଉ ପ୍ରତିଶ୍ରୁତି ଦ୍ୱାରା ନୁହେଁ, ଟିକିଏ ବିଶ୍ୱାସ, ଭରସା ଆଉ ଭଲ ପାଇବା ଦ୍ୱାରା ଚାଲିଥାଏ। ଆମେ ଯେଉଁମାନଙ୍କୁ ଅଧିକ ଭଲ ପାଆନ୍ତି, ବୋଧେ ସେଇ ଲୋକ ହିଁ ଆମକୁ ଭୁଲ ବୁଝନ୍ତି। ଲୋକଙ୍କର ନିନ୍ଦା ଆଉ ଅପବାଦ ନୀରବତାର ସହ ଶୁଣନ୍ତୁ, କାହିଁକିନା ଉତ୍ତର ଦେବାର ଅଧିକାର କେବଳ ସମୟ ପାଖରେ ହିଁ ଅଛି। କେବେ ବି କାହା ଉପରେ ଅନ୍ଧ ଭଳି ବିଶ୍ୱାସ କରନି। ଏଠି ଲୋକ ପ୍ରତି ମୁହୂର୍ତ୍ତରେ ନିଜ ରଙ୍ଗ ବଦଳାଇ ଦିଅନ୍ତି। ଦୁଃଖ ସମୟରେ କେବେ ବି ଭାଙ୍ଗି ପଡ଼ନ୍ତୁ ନାହିଁ, କାରଣ ଅନ୍ଧକାର ରାତି ପରେ ଏକ ସୁନ୍ଦର ସକାଳ ନିଶ୍ଚୟ ଆସିଥାଏ। ହାତ ଉପରେ ହାତ ରଖି କିଛି ବାଟ ଚାଲିଗଲେ କାହାକୁ ସାଥୀ କୁହାଯାଏନି। ଯିଏ ସାଙ୍ଗରେ ବାଟ ଚାଲିବା ସହ ଦୁଃଖକୁ ବାଣ୍ଟି ନେଇ ସୁଖକୁ ବନ୍ଧୁ କରି ଗୁଣି ଦେଇଥାଏ, ସିଏ ହିଁ ପ୍ରକୃତ ସାଥୀ ହୋଇଥାଏ। ସୁଖ ସମୟରେ ସେହିମାନେ ଆପଣଙ୍କ ପାଖରେ ଥାଆନ୍ତି ଯେଉଁମାନଙ୍କୁ ଆପଣ ଚାହାନ୍ତି, କିନ୍ତୁ ଦୁଃଖ ସମୟରେ ସେହିମାନେ ଆପଣଙ୍କ ପାଖରେ ଥାଆନ୍ତି ଯେଉଁମାନେ ଆପଣଙ୍କୁ ଚାହିଁଥାନ୍ତି। ନିଜ ସ୍ୱାର୍ଥ ବିନା ଏଠି କେହି ବି କାହାକୁ ପଚାରନ୍ତି ନାହିଁ। ଆଜିର ଦୁନିଆରେ ତ ଗଛ ଯଦି ଶୁଖିଯାଏ, ପକ୍ଷୀଟିଏ ବି ବସା ବାନ୍ଧିବା ଛାଡ଼ି ଦେଇଥାଏ।
केवल समय बितेइबाकू जीवन साथी कुहा जाएनी। बेले बेले आखिर लुह थाई हसिबाकू पड़े। समय पड़िले बहुत किछि सहिबाकू पड़िथाए। किछि पाइले किछि हरैबाकू पड़े। हजार दुख थाई खुशी रे रहिबार अभिनय करिबाकू मध्य पड़िथाए। केबे भीड़ भितरे हजि जाई न थाए। मनीष तो सेते बेले हजि जाई थाए जेते बेले से एका होई जाई थाए। ए दुनियार लोक भी बहुत अजब। आपण जेते इज्जत करिवे से सेतिकी दुख देबे। जदि काहाकू प्रेम करुछंती तेबे संदेह करनी। जदि संदेह करिवे केबे प्रेम करिवेनी। कारण प्रेम भरोसा और विश्वास को नहीं करा जाए। प्रकृत प्रेम को केबे भूली हुएनी। आ से प्रेम हृदय रे श्रुति होई रही जाई थाए। भूल तो अनेक होईची एही जीवन रे, किंतु दंड मिलिला सेथि पई जेउ भूल केबे करि ही नथिली। किछि लोक तो अति कष्ट समय रे आमको साहाय्य देई थांती। आउ किछि लोक सही समय रे आहुरी जंत्रणादायक कथा भी कहि थांती। केवल मु ही ठीक एही गुटिए भ्रम बहुत गुड़िक संपर्क भांगी देई थाए। शेषरे एतिकी कहूची प्रेम माने त्याग। जेउ प्रेम रे केबे किछि पाइबार आशा न थाए, केवल निस्वार्थ भल पाइबा ही थाए। मौन रही जहाँ कुहा जाई परिबो ताहा शब्द रे कुहा जाई परिबो नाही। आउ जहाँ शब्द रे कुहा जाई परिबो ताकू केही बुझी परिबे नाही। सम्मान बदल रे सम्मान कम दियो चलिबो, किंतु अपमान बदल रे अपमान शुद्ध मूल सहित फेरई देबा दरकार। कारण अपमान थरे सही गले अपमान करिबा वालार साहस बढ़ी जाई थाए। मन को जते निर्मल रखिबो सारा जगतटा सेते निर्मल दिसिबो। निजको जते सत रखिबो सारा संसारटा सेते सत लागिबो। केबे भी सही मनीष को मिछ कहतु नहीं जी आपण को मिछ को भी सत बोली मानि जाए। कहीं ना जदि थरे तुम ऊपर तार विश्वास चली जाए ना, आउ केबे भी से तुम ऊपर विश्वास करि परिबो नहीं। काहा ऊपर राग अभिमान कर, किंतु कथबार्ता बंद करंतु नहीं। कारण कथबार्ता बंद हो गले समस्यार समाधान हेबार बाट मध्य बंद हो जाई थाए। पत्थर से पर्यंत शक्तिशाली थाए जे पर्यंत पहाड़ सहित मिसिकरी अछि। पत्र से पर्यंत शक्तिशाली अछि जे पर्यंत गछ सह मिसिकरी अछि। मनीष से पर्यंत शक्तिशाली अछि जे पर्यंत जीवन साथी ता पाखरे अछि। आजिर अनुचिंता स्वार्थ पूरण हो गले ए दुईटी जाक बदली जाती। मनीषर व्यवहार आउ तार कथबार्तार शैली। शरीर सुंदर थाउ कि न थाउ, किंतु कहूथिबा कथा शब्द गुड़िक सुंदर हेबा निहाती दरकार। कहीं ना लोक चेहरा को भूली जाती, किंतु कहूथिबा कई पद कथा को जीवन सारा मन रखती। बेले बेले आग को बढ़िबा को हुए, पछ को भूलिबा को हुए। बुझी हुए जे अतीत एक पंक सदृश्य। जेते बाहर को बाहरिबा को चेष्टा करिबो सेते अधिक फसिबो, सेते दुख पाइब। बुझी हुए जे जीवन एही चला पथरे अनेक मिसंती, अनेक चली जाती, किंतु समय चक्र जीवन रास्ता सेमिति बढ़ी चली थाए। तीन जन को कदापि भूलंतु नहीं। जी आपण को असुविधा रे पकईथिले, जी आपण को असुविधा समय रे हाथ छाड़ी पळाई जाइथिले, आ जी असुविधा समय रे आपण को सहाय्य करिथिले। संपर्क तो सभी उत्तम और सम्मान भाव आरंभ होता है, किंतु मनीष ही समयक्रमे निज कुचिंता कूट व्यवहार गर्व अहंकार पाई संपर्क को दूरता आनी दे थाए। लोक कहते से बदली गला, किंतु प्रकृत कथा है मनीष बदलेनी, बरं ता जीवन रे से आपण को देउथिबा आग्रहता और प्राथमिकता कमे दे थाए। बंधुगण आज भिडियोटी एतिकी। भिडियोटी केमिति लागला कमेंट करिया पई जमा ही भूलिबेनी। आ जदि आम भिडियोटी आपण मानको पसंद आसी थाए आम चैनल को सब्सक्राइब करंतु आ पाखरे आस्तबा बेल नोटिफिकेशन को ऑन कर दियंतु, जहा द्वारा आमर भिडियो नोटिफिकेशन आपण मानक पाखरे सर्वप्रथमे पहुंची परिबा। आशा करूछि आपण मानको भिडियोटी भल लागिथिबो। कमेंट बॉक्स रे निहाती जणाइबे भिडियोटी केमिति कोन लागिला। आ किछि भी जदि भिडियो रे भूल थाए ताहले क्षमा करिदेबे। रहुछु नमस्कार, जय जगन्नाथ। समस्त को बहुत बहुत धन्यवाद भिडियोटी को देखुथिबार। जय जगन्नाथ।